ກິນເອງຄ່ະ ໄມ່ໄດ້ມາຢູ່ກິນຟຣີເລີຍຄ່ະ. ແລ້ວໃຫ້ສຳນຶກບຸນຄຸນອະໄລ? ໜູເຫັນສ່ວນມາກນະ ຄົນໄທຕົວເອງອະ ໄມ່ຢາກເອົາຄົນໄທໄປທຳງານດ້ວຍເລີຍ ເພາະວ່າຄົນໄທມັນຂີ້ກຽດ. ຊາວກຳປູເຈຍໄມ່ສຳນຶກບຸນຄຸນປະເທດໄທ ແຖມຍັງບອກວ່າຄົນໄທຂີ້ກຽດ ໄມ່ທຳງານ ແບບນີ້ແຫຼະນາຍຈ້າງເຖິງໄມ່ຈ້າງ. ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ, ມື້ນີ້ບ່າວຍອດກະຈະພາທຸກຄົນເນາະ ມາເບິ່ງຄລິບພີ່ນ້ອງ ເປັນຄລິບຂອງຊາວກຳປູເຈຍເນາະ ທີ່ອອກມາອັດຄລິບພີ່ນ້ອງ ວ່າຄົນໄທນີ້ເນາະ ບໍ່ມັກເຮັດງານເນາະ, ຄົນໄທນີ້ເປັນຄົນຂີ້ກຽດ ແລ້ວກະເພິ່ນກໍບໍ່ສຳນຶກເນາະ, ມາຢູ່ປະເທດໄທເພິ່ນກໍເວົ້າຊື້ທຸກຢ່າງເນາະ, ຫ້ອງເຊົ່າເຂົ້າຊື້ເນາະ, ເຖິງຈະໃຫ້ທຳງານເພິ່ນກໍບໍ່ສຳນຶກພີ່ນ້ອງ ມາໃຫ້ທຳງານເນາະ. ດຽວບ່າວຍອດຈະພາທຸກຄົນເນາະ ໄປເບິ່ງຄລິບກັນວ່າເພິ່ນຊິເວົ້າປະມານໃດພີ່ນ້ອງ. ດຽວບ່າວຍອດຈະຂຶ້ນໃຫ້ເບິ່ງເນາະ. ກິນເອງຄ່ະ ໄມ່ໄດ້ມາຢູ່ກິນຟຣີເລີຍຄ່ະ. ແລ້ວໃຫ້ສຳນຶກບຸນຄຸນອະໄລ? ໜູເຫັນສ່ວນມາກນະ ຄົນໄທຕົວເອງອະ ໄມ່ຢາກເອົາຄົນໄທໄປທຳງານດ້ວຍເລີຍ ເພາະວ່າຄົນໄທມັນຂີ້ກຽດ. ທຳໄມເຖິງເຂົາຢາກໄດ້ຄົນຕ່າງດ້າວ ກຳປູເຈຍ ມຽນມາ ມາທຳງານ? ເພາະວ່າຄົນຕ່າງດ້າວ ກຳປູເຈຍ ມຽນມາ ເປັນຄົນຂະຫຍັນ ທຳງານດີ ເຂົ້າໃຈງານ ໄມ່ເໝືອນຄົນໄທ. ອັນນີ້ໜູຂໍພູດຕົງໆນະຄະ. ແຕ່ຢ່າມາດູຖູກຄົນຕ່າງດ້າວ ແລ້ວໃຫ້ຄົນຕ່າງດ້າວສຳນຶກບຸນຄຸນຄົນໄທ. ໜູຂໍຖາມວ່າ ທຸກວັນນີ້ຄົນຕ່າງດ້າວມາຢູ່ ນັ້ນແຫຼະພີ່ນ້ອງເນາະ ກະເປັນຄລິບຂອງຊາວກຳປູເຈຍຜູ້ໜຶ່ງພີ່ນ້ອງ ທີ່ອອກມາອັດຄລິບເນາະ. ເຖິງແມ້ປະເທດໄທເນາະ ຈະໃຫ້ງານທຳເນາະ ແຕ່ວ່າເພິ່ນກໍບໍ່ໄດ້ສຳນຶກພີ່ນ້ອງ, ເພິ່ນວ່າມາຢູ່ກະເສຍເງິນທຸກຢ່າງຫັ້ນນະເນາະ. ແຕ່ເຊິ່ງວ່າບ່າວຍອດ ໃນມຸມມອງບ່າວຍອດນະ ບ່າວຍອດກໍຈະບໍ່ໄດ້ຄິດໃນແບບນັ້ນພີ່ນ້ອງ. ເຊິ່ງວ່າແນ່ນອນວ່າເຮົາທຳງານເນາະ ຖ້າຫາກວ່າບໍ່ມີປະເທດໄທເນາະ ໃຫ້ງານທີ່ເຮົາມາເຮັດ ເຮົາກໍຄືຈະບໍ່ໄດ້ງານທີ່ດີເນາະ ຫຼືວ່າບໍ່ໄດ້ງານທີ່ຈະສາມາດລ້ຽງດູຄອບຄົວໄດ້ພີ່ນ້ອງ. ເພາະວ່າຄືຈັ່ງເຮົາກະຍ້ອນວ່າບໍ່ມີງານເດ້ເນາະ ເຮົາຈຶ່ງດີ້ນລົນຈາກບ້ານເກີດພີ່ນ້ອງ ເພື່ອມາທຳງານໃນປະເທດໄທເນາະ. ແນ່ນອນວ່າທຸກຢ່າງເນາະ ເອົາເຫື່ອແລກເງິນເນາະ. ເຮົາຢູ່ບ້ານກໍບໍ່ໄດ້ແມ່ນວ່າເຮົາຈະສະບາຍເດ້, ບໍ່ແມ່ນວ່າເຮົາຈະໄດ້ເປັນນາຍຕົວເອງ. ເຮົາຢູ່ບ້ານຍິ່ງທຳງານກັບນາຍຈ້າງຫວຽດ ນາຍຈ້າງຈີນເນາະ. ຄົນລາວດ້ວຍກັນບໍ່ມີປັນຍາຈ້າງການ, ມີແຕ່ນາຍຈ້າງຈີນເນາະ, ຄືບ້ານບ່າວຍອດກໍໄດ້. ກໍດີແລ້ວທີ່ເຮົາມີໂອກາດເນາະ, ເຮົາມີໂອກາດທີ່ຈະໄດ້ມາທຳງານໃນປະເທດໄທ, ຈະເລີນເຕີບໂຕໃນປະເທດໄທເນາະ. ສັງຄົມຢູ່ໃນໄທຖືວ່າຊ່ວຍເຫຼືອໄດ້ຫຼາຍຢ່າງນະພີ່ນ້ອງ. ຖ້າຫາກວ່າເຮົາມີເງິນເນາະ ໄປທຳງານຍີ່ປຸ່ນ ເກົາຫຼີ ແນ່ນອນວ່າເຮົາໄປໄດ້ເນາະ, ແຕ່ວ່າຈະບໍ່ຄືສິດທິທີ່ເຮົາຈະໄດ້ຈາກປະເທດໄທພີ່ນ້ອງ. ຄືໜຶ່ງເລີຍ ລູກກໍໄດ້ຮຽນຢູ່ປະເທດໄທ ກໍສາມາດຮຽນໄດ້ເນາະ, ຖືວ່າເວົ້າພາສາດຽວກັນ ແລະກະທຳງານກະສ່ວນຫຼາຍກໍຈະມີແຕ່ແຮງງານລາວເນາະ ແລະກະອາດຈະມີໄທນຳເນາະ, ແຕ່ວ່າກໍຈະເປັນແບບວ່າເລື່ອງລາວທີ່ເຮົາໄດ້ມາເຈີ ເຮົາກໍໄດ້ພູດຄຸຍກັນ, ຖືວ່າພູດຄຸຍພາສາກັນງ່າຍເນາະ. ແລະ ຄືສາວກຳປູເຈຍຜູ້ນີ້ເພິ່ນບໍ່ໄດ້ຄືແບບວ່າຢາກຄິດສຳນຶກບຸນຄຸນເນາະ, ເພິ່ນວ່າຄົນໄທນີ້ກໍເປັນຄົນທີ່ບໍ່ເຮັດງານ, ເປັນຄົນທີ່ຂີ້ກຽດເນາະ. ແລະນີ້ບ່າວຍອດຢາກເວົ້າໃນມຸມມອງບ່າວຍອດວ່າ ຖ້າຫາກວ່າຄົນໄທຂີ້ກຽດເນາະ ເປັນຫຍັງຄົນໄທຄືໄດ້ເປັນນາຍຈ້າງເນາະ ແລະບາງບໍລິສັດເນາະ ຫຼືວ່າບາງທີໜ້າງານ ນາຍຈ້າງຕື່ນກ່ອນເຮົາເນາະ, ບາງທີຄືບ່າວຍອດເນາະ ໄດ້ໄປເຮັດງານນຳບ່າວຫຼັ່ງພີ່ນ້ອງ, ກະເຮັດງານຊົ່ວຄາວເນາະ ເປັນງານແບບວ່າທຳແທນບ່າວອິວໃນຊ່ວງນັ້ນນະພີ່ນ້ອງ. ເພິ່ນກະຕື່ນແຕ່ຕີ 4 ເນາະ ນາຍຈ້າງ, ສ່ວນບ່າວຍອດກະຕື່ນຕີ 5 ເຄິ່ງ. ເຊິ່ງວ່າເພິ່ນຕື່ນກ່ອນບ່າວຍອດອີກ 1 ຊົ່ວໂມງ ທັງທີ່ເພິ່ນເປັນນາຍຈ້າງເດ້ພີ່ນ້ອງເນາະ. ເພິ່ນບໍ່ໄດ້ຂີ້ກຽດນະ, ເພິ່ນບໍ່ໄດ້ຂີ້ກຽດ, ກໍຍ້ອນວ່າເພິ່ນເປັນຄົນຂະຫຍັນແຫຼະ ເຖິງເຮັດໃຫ້ເພິ່ນມີເນາະ. ຄືຈັ່ງພໍ່ແມ່ເຮົານີ້ຄົນຂະຫຍັນບໍ່? ບ່າວຍອດບໍ່ຮູ້ວ່າຂະຫຍັນຫຼືບໍ່ເນາະ, ບໍ່ຮູ້ວ່າຂະຫຍັນຄືຄົນໄທຫຼືບໍ່, ແຕ່ວ່າກໍເຮັດໄຮ່ເຮັດນາເນາະ, ເຮັດໄຮ່ເຮັດນາກໍບໍ່ແມ່ນວ່າຈະເຮັດຕະຫຼອດແລ້ງຕະຫຼອດຝົນ. ປີໜຶ່ງກໍທຳແຄ່ຄັ້ງດຽວເນາະ, ປີໜຶ່ງກໍທຳແຕ່ຄັ້ງດຽວ. ດຳກ່ຽວເນາະ ພີ່ນ້ອງເນາະ, ດຳແລ້ວກໍເພື່ອຊິແລ້ວ ແລ້ວກໍຖ້າແຕ່ກ່ຽວ, ມີແຕ່ນັ້ນຫຼົບໄປຫຼົບມາເນາະ. ເຊິ່ງເວລາທີ່ວ່າງໆເນາະ ພໍ່ແມ່ກໍບໍ່ໄດ້ເຮັດຫຍັງພີ່ນ້ອງເນາະ, ບໍ່ໄດ້ເຮັດຫຍັງ. ແຕ່ຄືຄົນໄທເນາະ ເພິ່ນ ຫາຕັ້ງແຕ່ໄວລຸ້ນເນາະ ຈົນເຖົ້າ ເພິ່ນກໍຍັງຫາຢູ່ ເພິ່ນເຮັດທຸກວັນ ທຸກວັນ ງານທຸກວັນ ທຸກວັນ. ບ່າວຍອດມອງວ່າຄົນໄທນີ້ບໍ່ໄດ້ແມ່ນຄົນຂີ້ກຽດນະ 40 ເນາະ ອາຍຸ 40 50 ປີນີ້ ຈະບໍ່ໄດ້ມີພໍ່ແມ່ ຫຼືວ່າບໍ່ໄດ້ມີຄົນໄທຄົນໃດນະ ທີ່ຈະນອນກິນເງິນນຳລູກນະ ພີ່ນ້ອງເນາະ. ສ່ວນຫຼາຍກໍຈະເຮັດງານຈົນເບິດ ຄືຈັ່ງ 40 ກວ່າແບບນີ້ນະ ເພິ່ນເວົ້າກຳລັງຫັນ ກຳລັງແຮງ ກຳລັງຫ້າວນະ ຄົນໄທ. ຖ້າຫາກວ່າຄົນລາວເນາະ ຄືບ້ານບ່າວຍອດນີ້ ກໍຖືວ່າເມືອນອນກິນເງິນນຳລູກແລ້ວ ຄັນສ່ຳນັ້ນນະ ພີ່ນ້ອງເນາະ. ຖືຫາກວ່າເປັນບ້ານບ່າວຍອດກໍຈະປະມານນັ້ນ ພີ່ນ້ອງ. ແລະ ທາງກຳປູເຈຍ ບ່າວຍອດກໍບໍ່ຮູ້ນະວ່າເຂົາເປັນຄົນຂະຫຍັນສ່ຳໃດເນາະ ເປັນຄົນຂະຫຍັນບໍ່ ຫຼືວ່າເປັນຄົນທີ່ຂະຫຍັນກວ່າໄທບໍ່ເນາະ. ອັນນີ້ບ່າວຍອດກໍບໍ່ຮູ້ໃນນະຕົງນັ້ນເນາະ ແຕ່ວ່າບ່າວຍອດເຊື່ອເລີຍວ່າຄົນໄທເນາະ ເພິ່ນມີສິດເລືອກໄດ້ເດ້. ເປັນຫຍັງເພິ່ນຈັ່ງບໍ່ເຮັດເນາະ ແບບວ່າຄ່າແຮງຄືເຮົາ ແນ່ນອນວ່າເພິ່ນເປັນຄົນໄທ ພີ່ນ້ອງເນາະ ຄ່າແຮງກໍຄ່ອນຂ້າງທີ່ຈະສູງກວ່ານະ ສູງກວ່າຄົນລາວນະ ວ່າຊັ້ນຊະ. ແລະກະບາງຄົນກະຖືກກວ່າກະມີເນາະ ມັນກະບໍ່ແປກ ກະມັນກະເປັນຕາມໜ້າງານ. ແຕ່ວ່າເປັນຫຍັງເພິ່ນຈັ່ງບໍ່ເຮັດງານຄືແຮງງານຕ່າງດ້າວທຳຄືພວກເຮົານີ້ເນາະ? ນັ້ນກໍຄືເພິ່ນມີທາງເລືອກຫຼາຍເນາະ ເພິ່ນມີທາງເລືອກຫຼາຍກວ່າ ແລະງານກະບໍ່ໄດ້ມີແຕ່ໝ່ອງດຽວຢູ່ໃນປະເທດໄທເນາະ ບໍ່ໄດ້ມີແຕ່ກຸງເທບມະຫານະຄອນ ຢູ່ຕ່າງຈັງຫວັດເນາະ ງານສວນ ງານທີ່ສົ່ງພັດສະດຸເນາະ ມັນຫຼາຍງານເດ້ພີ່ນ້ອງ ມັນຫຼາຍງານເນາະ ເຮັດໃຫ້ແບບວ່າ ເຮົາອາດຈະບໍ່ໄດ້ເຫັນເນາະ ເປັນເພື່ອນຮ່ວມງານທີ່ອາດຈະທຳງານແມ່ບ້ານບໍ່ ຫຼືວ່າທຳງານເດັກເສີບບໍ່ ເພາະວ່າຄົນໄທເພິ່ນກະຈະທຳງານ ເພິ່ນຂາຍໝູປີ້ງບໍ່ເນາະ ທີ່ເຮົາເຫັນຕາມຕະຫຼາດເນາະ ຂາຍຂອງໃນຕະຫຼາດນັດຫຼາຍໆຢ່າງເນາະ ງານອິດສະຫຼະ ແລ້ວມັນກໍຈະໄດ້ຫຼາຍກວ່າເນາະ. ອັນນັ້ນຄືບາງສ່ວນໜຶ່ງ ແລະບາງສ່ວນໜຶ່ງກໍຂາຍແຮງຄືເຮົາກໍມີຄົນໄທເນາະ ແລະສ່ວນຫຼາຍກໍທີ່ເຮົາມາເຮັດເນາະ ບ່າວຍອດວ່າ 99 ເປີເຊັນເນາະ ກໍຈະເປັນນາຍຈ້າງໄທໂດຍ 100 ເປີເຊັນເນາະ. ອັນຖ້າຫາກວ່ານາຍຈ້າງຈີນກໍມີແຕ່ພວກຮັບເໝົາໃນເຮັດຕຶກເຮັດຫຍັງ ເຮັດປະມານນັ້ນເນາະ ແຕ່ວ່າສ່ວນຫຼາຍກໍຈະເປັນນາຍຈ້າງໄທເນາະ ທຳງານໃນໄທກໍຄືນາຍຈ້າງໄທຊະຫຼາຍກວ່າ. ຖາມວ່າຄົນໄທຂີ້ກຽດບໍ່? ຄັນຂີ້ກຽດເພິ່ນກໍບໍ່ໄດ້ເປັນນາຍຈ້າງເຮົາແລ້ວເນາະ ເພິ່ນກໍມາເປັນລູກນ້ອງເຮົາແລ້ວ ຖ້າເພິ່ນຂີ້ກຽດ ຖ້າຂີ້ກຽດຕັ້ງແຕ່ໄວລຸ້ນເນາະ. ເພາະສະນັ້ນເພິ່ນຫາແລ້ວເນາະ ເພິ່ນຫາຕັ້ງແຕ່ສະໄໝຍັງບ່າວ ຈົນແບບວ່າຈົນເພິ່ນເຖົ້າແລ້ວເພິ່ນກໍຍັງຫາຢູ່ເນາະ ບາງຄົນເພິ່ນກໍຍັງຫາຢູ່ ຄືຈັ່ງຄົນອາຍຸ 60 70 ກໍຍັງທຳງານຢູ່ເນາະ ຍັງທຳງານໄດ້ຢູ່. ແຕ່ບ້ານເຮົາເດ້ ບໍ່ມີເນາະ ຄືຢູ່ໃນບ້ານບ່າວຍອດນະ ຖ້າຫາກວ່າຄົນຢູ່ທາງຝັ່ງລາວນະ 50 ນີ້ກໍຈະມີໜ້ອຍເນາະ ເພິ່ນເນາະ ມີບໍ່ຮອດຈັກເທົ່າໃດເປີເຊັນເນາະ ທີ່ອາຍຸ 50 ສ່ວນຫຼາຍກໍຈະ 18 19 20 20 20 ກວ່າ 30 ປະມານນີ້ ກໍຖືຈະຫຼາຍເນາະ. ແຕ່ວ່າເຖົ້າແລ້ວເພິ່ນກໍເມືອບ້ານ ເພິ່ນເມື່ອຍເນາະ ເພິ່ນວ່າ. ແຕ່ຄືວ່າໃນໂດຍລວມເນາະ ກະມັນມອງອີກມຸມໜຶ່ງນະ ມັນກະເປັນການທີ່ແບບວ່າໜຸ່ມສາວກຳປູເຈຍຜູ້ນີ້ແບບວ່າຢາກເອົາຊະນະເນາະ ຫຼືວ່າຢາກແບບວ່າຢາກແຂ່ງເນາະ ວ່າເພິ່ນນີ້ມາທຳງານບໍ່ຕ້ອງສຳນຶກບຸນຄຸນກໍໄດ້ເນາະ. ແບບນີ້ແຫຼະຄືແບບວ່າຄົນທີ່ດີໆຢູ່ໃນໄທເນາະ ກຳປູເຈຍທີ່ດີໆ ມັນກໍເຮັດໃຫ້ແບບວ່າເດືອດຮ້ອນໄປນຳ ເດືອດຮ້ອນໄປນຳພີ່ນ້ອງ ທີ່ແບບວ່າມີຄົນອອກມາຕໍ່ຕ້ານ ຫຼືວ່າມີຄົນອອກມາເວົ້າໃສ່ຄົນໄທແບບນີ້ເນາະ. ອັນນີ້ກະບ່າວຍອດກະຝາກໃຫ້ພີ່ນ້ອງກົດໄລກົດແຊເນາະ ເພື່ອອາດຈະໃຫ້ພີ່ນ້ອງກຳປູເຈຍທີ່ເພິ່ນເບິ່ງບ່າວຍອດຢູ່ນະ ໄດ້ເຫັນຕື່ມພີ່ນ້ອງ. ກະສຳລັບຄລິບນີ້ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ.